ଏବେ ପୋଡ଼ ପୋଡ଼ ହାପି ପୋଡ଼ା ବେ ପୋଡ଼ାଇ ପାରୁଛୁ ନା ନାଇଁ କହ ଏବେ ଆମ୍ବ ପୋଡ଼ାଇ ପୋଡ଼ାଇ ତୋର ଗଞ୍ଜିଟା ବି କଣା ହେଇଗଲା ଯେ କଣ କଣାନି ଏ ପରିକାର ମା କାହିଁ ଯାଉଛୁ ए मती पतली बे ए मती मती ए मती मती बे यानो ना तो बे यानो ना तो बे मनो उठना बे देखो एटा बे आंबो आंबो हेटा गुटे देख बाप रे केते आंब पड़ी